ହାଇ ଫ୍ରେଣ୍ଡ, ନମସ୍କାର, ମୁଇଁ ସୁବ୍ରତ ଆଉ ଆପଣମାନକୁ ଆଉ ଗୁଟେ ନୂଆ ଭିଡିଓକେ ସ୍ୱାଗତ। ତ ଫ୍ରେଣ୍ଡ ମାନେ, ଆଜି ଆମେ ଜାନମା କି ଆମର୍ ଷ୍ଟେଟ୍ ବ୍ୟାଙ୍କ ଯେନ୍ତା ଆମର୍ KYC update କେନ୍ତା କରି ଆପଣମାନେ ଘରେ ବସିକିରି ଏଟା ପିଓର ଅନଲାଇନରେ କେନ୍ତା କରି ଆପଣ KYC update କରିପାରବେ, ସେ ବିଷୟରେ ଆମେ ଆଜି ଭିଡିଓ ମାଧ୍ୟମରେ ଜାନମା। ତ ଫ୍ରେଣ୍ଡ ମାନେ, ଆମେ ଯେନ୍ତା କି ବ୍ୟାଙ୍କକେ ଯଦି ଆମେ KYC update କରି ତ ବହୁତ ସାରା ଲାଇନ୍ ଲାଗବାର ପଡୁଛେ, ବହୁତ ଟାଇମ୍ ଲାଗ୍ସି ଆମକୁ, ଆପଣଙ୍କୁ ବହୁତ ତାମାନେ ଆପଣଙ୍କର ଟାଇମ୍ ବି ୱେଷ୍ଟ ହେସି, ହେଲା। ଆପଣଙ୍କର ଯଦି KYC update କରି ତ ବହୁତ ସମୟ ଲାଗ୍ସି। ତ ଆମେ ଏଥିରେ କାଣା ଜାନମା ଆଜି, ଘରେ ବସିକିରି ଅନଲାଇନ୍ ମାଧ୍ୟମରେ କେନ୍ତା କରି ଆପଣମାନେ SBI ର KYC update କରିପାରବେ, ସେ ବିଷୟରେ ଆମେ ଏଇ ଭିଡିଓ ମାଧ୍ୟମରେ ଜାନମା। ତ ଫ୍ରେଣ୍ଡ ମାନେ, ଆପଣମାନେ ଯଦି KYC ଘରେ ବସିକି କରବାର୍ ଲାଗିଲେ ଆପଣଙ୍କୁ ଗୁଟେ ଆପଣଙ୍କର ପାସ୍ ବହି ଦରକାର, ତାପରେ ଆପଣଙ୍କର ଆଧାର କାର୍ଡ, ଆଉ ଯଦି ଆପଣଙ୍କର ପାଖେ ପାନ୍ କାର୍ଡ ଅଛେ ତ ଆପଣଙ୍କର ପାନ୍ କାର୍ଡ ଦରକାର, ହେଲା। ଇ ଜିନିଷ ମାନେ ହେଇଗଲା ବେଲେ ଆପଣମାନେ କାଣା କରବେ, ଆପଣଙ୍କର ଡାଇରେକ୍ଟ ମୋବାଇଲ ଆପଣଙ୍କର ଆନବେ। ତାପରେ ମୁଇଁ ଆପଣଙ୍କୁ ମୋବାଇଲ ସ୍କ୍ରିନରେ ଆପଣଙ୍କୁ ଡାଇରେକ୍ଟ ବତଉଛେ। ତ ଫ୍ରେଣ୍ଡ ମାନେ, ଆମେ ମୋବାଇଲ ସ୍କ୍ରିନ୍କେ ଆସିକିନା, ମୋବାଇଲ ସ୍କ୍ରିନ୍କେ ଆସି ସାରିଲା ପରେ ଫାଷ୍ଟ ତ ଆପଣଙ୍କର ଡକୁମେଣ୍ଟ ମାନଙ୍କୁ ଆପଣଙ୍କ ଫଟୋ ଉଠେଇ ନେବେ। ତ କ୍ୟାମେରା ଅନ୍ କରବେ। ତ କ୍ୟାମେରାକେ ଅନ୍ କରିଦେବେ। କ୍ୟାମେରାକେ ଅନ୍ କରି ସାରିଲା ପରେ ଆପଣ କାଣା କରବେ, ଫାଷ୍ଟ ଆପଣଙ୍କର ପାସ୍ ବହି ଆଉ ପାନ୍ କାର୍ଡ, ଆଧାର କାର୍ଡ ସବୁକେ ଭଲସେ ଫଟୋ ଉଠେଇଦେବେ କ୍ଲିୟର ହିସାବେ। ଯେନ୍ତାକି ମୁଇଁ ପାସ୍ ବହିକେ ଇଟା ଫଟୋ କରିଛେଁ, ପୁରା କ୍ଲିୟର ହିସାବେ, ଯେନ୍ତାକି ଆପଣଙ୍କର ଆକାଉଣ୍ଟ ନମ୍ବର ସବୁ ଶୋ ହେଉଥିବା ଭଲସେ, କ୍ଲିୟର ସେ କାଣା କରବେ, ଆପଣ ଫଟୋ ଉଠେଇଦେବେ। ଫଟୋ ଉଠେଇ ସାରିଲା ପରେ ଆପଣଙ୍କର ପାନ୍ କାର୍ଡ ଯଦି ଥିବା ତ ପାନ୍ କାର୍ଡକେ ଫଟୋ କରିଦେବେ। ଯଦି ପାନ୍ କାର୍ଡ ନାଇନ ତ ନି ଦେଲେ ବି ଚଲବା, ହେଲା। ପାନ୍ କାର୍ଡକେ ଫଟୋ କରିଦେବେ। ଫଟୋ କରିଦେଇ ସାରିଲା ପରେ ଆଧାର କାର୍ଡର ଟୁ ସାଇଡ୍, ହେଲା, ଯେନ୍ତାକି ଫ୍ରଣ୍ଟ ସାଇଡ୍ ଆଉ ବ୍ୟାକ୍ ସାଇଡ୍, ଟୁ ସାଇଡ୍ ଆପଣ କାଣା କରବେ, ଫଟୋ ଉଠେଇଦେବେ ଭଲସେ। ତାପରେ ଆପଣ ଇନ ତ ବେକ୍ ହେଇ ସାରିଲା ପରେ ସେନେ କାଣା କରବେ, ଆପଣ ଜିମେଲ୍କେ ଓପନ୍ କରିଦେବେ। ଯେନ୍ତାକି ମୁଇଁ ଏଠାନେ ଜିମେଲ୍କେ ଓପନ୍ କରିଦେନି। ଜିମେଲ୍କେ ଓପନ୍ କରିଦେଇ ସାରିଲା ପରେ ଏଠାନେ ଦେଖୁନ୍, ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ଆପଣଙ୍କୁ ବତଉଛେଁ। ଭିଡିଓକେ ଆପଣ ବିନା ସ୍କିପ୍ କରି ଦେଖୁନ୍। ଯଦି ଆପଣ ଭିଡିଓକେ ସ୍କିପ୍ କରିଦେଉଛନ୍ ତ କିଛି ବି ଯଦି ଆପଣ ମିସ୍ କରିଦେଉଛନ୍ ତ ଆପଣଙ୍କର ଅନଲାଇନରେ KYC ହେଇ ନି ପାରେ, ହେଲା। ତ ଏଠାନେ ଆପଣ ଭଲସେ ଭିଡିଓକେ ମୂଲରୁ ଶେଷ ଯାଏଁ ଦେଖୁନ୍, ତ ଆପଣ ସବୁ କିଛି ଏଠାନେ ଜାନି ପାରବେ। ତ ଜିମେଲ୍ ଯେନ୍ତା କି ଆମର ଅନ୍ ହେଇଗଲା, ଆପଣମାନେ ରାଇଟ୍ ସାଇଡ୍, ଲେଫ୍ଟ ସାଇଡ୍ ଆପଣଙ୍କର ଦେଖିବେ ଉପର ଆଡ଼େ ତିନିଟା ଲାଇନ୍ ଅଛେ, ସେଠାନେ ଆପଣ କ୍ଲିକ୍ କରିଦେବେ। ଯେନ୍ତା କି ମୁଇଁ ଇହାଦେ କ୍ଲିକ୍ କରିଦେନି। କ୍ଲିକ୍ କରିଦେଇ ସାରିଲା ପରେ ଆପଣଙ୍କର ଏନ ଯେନ୍ଟା ମେନ୍ୟୁ ବାର୍ଟା ଆପଣଙ୍କର ଶୋ ହେଇଯିବା। ତ ମେନ୍ୟୁ ବାର୍ ଏଠାନେ ମୋର୍ ଶୋ ହେଇଗଲା। ଏଠାନେ ଦେଖୁନ୍, ସେଣ୍ଟ ଅପସନ୍ ଦେଇଛେ, SENT Saint ଲେଖିଥିବା। ତ ଏଠାନେ ଆପଣ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରିଲା ପରେ ଆପଣ ରାଇଟ୍ ସାଇଡ୍ ଦେଖୁନ୍, ଇନ ପେନ୍ ଭଳିଆ ଚିହ୍ନଟେ ଅଛେ, ଆର୍ ଇନ କମ୍ପୋଜ ଲେଖା ହେଇଛେ। ତ ଏଠାନେ କମ୍ପୋଜ ଠାନେ ଆପଣ କ୍ଲିକ୍ କରିଦେବେ। କମ୍ପୋଜ ଠାନେ କ୍ଲିକ୍ କରିଦେଇ ସାରିଲା ପରେ ଏଠାନେ ଆମର କମ୍ପୋଜ ଫାଇଲଟା ଓପନ୍ ହେଇଯିବା, ଯେନ୍ତା କି ଫର୍ମ, ଟୁ, ସବଜେକ୍ଟ ଆଉ କମ୍ପୋଜ ଇମେଲ୍ ଲେଖିଛେ। ଫର୍ମ ଠାନେ ଆପଣଙ୍କର ଇମେଲ୍ ଆଇଡି ରହବା, ଟୁ ଠାନେ ଆପଣ କାଣା କରବେ, ଆପଣଙ୍କର ଯେନ୍ ବ୍ୟାଙ୍କ ପାସ୍ ବହିରେ ଆପଣଙ୍କର ଯେନ୍ ଇମେଲ୍ ଆଇଡି ଦେଇଛେ, ସେ ଇମେଲ୍ ଆଇଡି ଠାନେ ଆପଣ ମାରିଦେବେ, ହେଲା। ତ ସେ ଇମେଲ୍ ଆଇଡିକେ ଆପଣ କପି କରିଦେବେ କିମ୍ବା ଦେଖି ଦେଖି ଆପଣ ଟାଇପ୍ କରିଦେବେ। ତ ଇନ ମୁଇଁ ଇମେଲ୍ ଆଇଡିକେ ଟାଇପ୍ କରିଦେନି, ହେଲା। ଟାଇପ୍ କରିଦେଇ ସାରିଲା ପରେ ଆପଣ ନେକ୍ସଟ ଆପଣ ସବଜେକ୍ଟ ଠାନେ ଲେଖିବେ SBI KYC ଲେଖିଦେବେ, ହେଲା, KYC ଲେଖିବେ। ତାପରେ ଆପଣ ଟିକେ ସ୍ପେସ୍ ଦେବେ, ଆଉ ଇନ ଲେଖିବେ ମାଇ SBI passbook update KYC ଲେଖିଦେବେ, ହେଲା। ସବଜେକ୍ଟ ଠାନେ ଲେଖିଦେଇ ସାରିଲା ପରେ ଇନ କମ୍ପୋଜ ଇମେଲ୍ ଠାନେ ଆପଣ ଲେଖିଦେବେ, ଯେନ୍ତା କି ଆପଣ ଯଦି ଓଡ଼ିଆ ଲେଖବାର୍ ଚାହୁଁଛନ୍ତି ତ ଲେଖିଦେବେ, ମୋର SBI ଖାତା ବନ୍ଦ ଅଛି, ତ ଚାଲୁ କରବାର୍ ଲାଗି ହେଲେ ଆପଣ ମୋର୍ KYC କରିଦିଅନ୍ତୁ ଲେଖିବେ, କିମ୍ବା ଇନ ଆପଣ ଲେଖବାର୍ ଲାଗି ଚାହୁଁଛନ୍ତି ଯଦି ଇଟା ଲେଖିବେ, "Please update my KYC" ଲେଖିଦେବେ। ତାପରେ ଆପଣ ଆପଣଙ୍କର ଆକାଉଣ୍ଟ ନମ୍ବର ଲେଖିଦେବେ, ହେଲା, AC number ଇନ ଲେଖିଦେବେ। ଯାହାକି AC number ଇନ ଲେଖିଦେଇ ସାରିଲା ପରେ ଆପଣ କାଣା କରବେ, ଇନ ଆକାଉଣ୍ଟ ନମ୍ବର ଲେଖିଦେବେ। ତାପରେ ଏଠାନେ ତଲେ ଫେରକେ ଆପଣ ଇନ କାଣା କରିବେ, ନେମ୍ ଲେଖିଦେବେ, ହେଲା। ଆପଣଙ୍କର ଯେନ୍ ନାଁ ଥିବା ସେ ନାଁ ଇନ ଲେଖିଦେବେ, ହେଲା। ଇନ ଯେନ୍ତା ଆପଣଙ୍କର ନାଁ ଲେଖିଦେବେ। ନେମ୍ ଲେଖି ସାରିଲା ପରେ ଆପଣ ଇନ ଆପଣଙ୍କର ବ୍ରାଞ୍ଚ ଲେଖିଦେବେ। ଆଉ ଏଠାନେ ଆପଣ କାଣା କରବେ ନା ବ୍ରାଞ୍ଚ ଲେଖିଦେବେ, ବ୍ରାଞ୍ଚର ନାଁ ଲେଖିଦେବେ। ଆଉ ଏଠାନେ ଦେଖୁନ୍, ଉପରେ ଦେଖବେ ଆପଣ ଏନ ଗୁଟେ, ଇ ସରର ତାର ଏଇ ଲେଫ୍ଟ ସାଇଡ୍‌ରେ ଗୁଟେ ଚିହ୍ନ ଅଛେ, ସେ ଚିହ୍ନକେ ଆପଣ ଯେତେବେଲେ କ୍ଲିକ୍ କରିଦଉଛନ୍, ଇନ ଆଟାଚ୍ ଫାଇଲ୍ ବୋଲିକିରି ଆପଣଙ୍କୁ ଆସିଯିବା। ତ ଆଟାଚ୍ ଫାଇଲ୍ ଠାନେ ଆପଣ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରିଲା ପରେ ଇନ ଆପଣଙ୍କର ଇନ ଦେଇଛେ କାଣା, ଆପଣଙ୍କର ଯେନ୍ ଫଟୋ ସେକ୍ସନ୍ ଯେନ୍ ଅଛେ, ସେଠାନେକି ଆପଣଙ୍କର ରିଡାଇରେକ୍ଟ ହେଇଯିବା। ତ ଏଠାନେ ଆପଣ ଗ୍ୟାଲେରୀ ଦେଇଛେ, ଡାଇରେକ୍ଟ ଆପଣ ଯଦି ଗ୍ୟାଲେରୀରେ ସେ ଆପଣ ଯେନ୍ ଫଟୋ ରଖିଛନ୍, ତ ଆପଣ ଡାଇରେକ୍ଟ ଗ୍ୟାଲେରୀରୁ ବି ଆଟାଚ୍ କରିପାରବେ। ତ ଇନ ମୋରଟା ଯେନ୍ଟା ଗ୍ୟାଲେରୀରେ ଅଛେ ଫଟୋ, ତ ଗ୍ୟାଲେରୀକେ ରିଡାଇରେକ୍ଟ ହେଇଗଲା। ମୁଇଁ ଯେନ୍ ଯେନ୍ ଫଟୋକେ ଏଠାନେ ଆଟାଚ୍ କରବାର୍ ଲାଗି ଚାହୁଁଛେ, ସେ ସେ ଫଟୋକେ ଇନ ମାର୍କ କରିଦେମି, ହେଲା। ଇନ ଯେନ୍ତା କି ଆଧାର କାର୍ଡ ହେଲା କନି, ଫେର୍ କେ ହେଠାନେ କ୍ଲିକ୍ କରମି, ଆଉ ଥରେ ଆଟାଚ୍ ଠାନେ କ୍ଲିକ୍ କରମି। ତାପରେ ନେକ୍ସଟ ହେଲା ମୋର୍ ପାନ୍ କାର୍ଡ। PAN card. PAN card ଦେଇ ସାରିଲା ପରେ ନେକ୍ସଟ ଏତ୍କେ ମୁଇଁ ଏଠାନେ ଆଟାଚ୍ କରିଦେମି। କାଣା କରିମି, ମୁଇଁ ମୋର୍ ପାସବୁକ୍‌କେ ଆଟାଚ୍ ଇନ କରିଦେମି, ହେଲା। ଯେନ୍ତା କି ଇନ ଗ୍ୟାଲେରୀକେ ଫେର୍ ଗନି, ଗ୍ୟାଲେରୀକେ ଯାଇ ସାରିଲା ପରେ ଇନ ପାସବୁକ୍‌କେ ମୁଇଁ ଆଟାଚ୍ କରିଦେନି। ଆଟାଚ୍ କରିଦେଇ ସାରିଲା ପରେ ଏଠାନେ ଦେଖୁନ୍, ଆପଣ ଏଠାନେ ଦେଇଛେ ଏରୋ ଚିହ୍ନା, ତ୍ରିଭୁଜ ବାଗିର ଥିବା, ସେଟାକେ ଆପଣ କାଣା କରବେ, କ୍ଲିକ୍ କରି ଦେବେ। କ୍ଲିକ୍ କରିଦେଇ ସାରିଲା ପରେ ଆପଣଙ୍କର ମେଲ୍‌ଟା ସେଣ୍ଡିଂ ହେଇଯିବା। ତ ଏଠାନେ ଆପଣ କାଣା କରବେ, ଆପଣଙ୍କର ଇମେଲଟା ଇହାଦେ ସେଣ୍ଡ ହେଇଗଲା। ସେଣ୍ଡ ହେଇ ସାରିଲା ପରେ ଆପଣ 1ରୁ 2 ଦିନ ୱେଟ୍ କରବେ, ଆଉ ଆପଣଙ୍କର ପାସବୁକ୍‌କେ ଚେକ୍ କରି ଦେଖବେ, କିମ୍ବା ଆପଣ ପଇସା ୱିଡ୍ର କରବାର୍ ଲାଗି ଟ୍ରାଏ କରବେ, କିମ୍ବା ଡିପୋଜିଟ୍ କରବାର୍ ଲାଗି ଟ୍ରାଏ କରବେ। ଡିପୋଜିଟ୍ ତ ଅଟୋମେଟିକ୍ ଆମର KYC ନି ଥିଲେ ବି ହେସି, ଯେନ୍ତା କି ଆପଣ ୱିଡ୍ର କରବାର୍ ଲାଗି ଟ୍ରାଏ କରବେ। ଯଦି ଆପଣଙ୍କର KYC ନି ହେଲା ବଏଲେ କାଣା ହେବା, ଆପଣ କାଣା କରବେ, ଆପଣଙ୍କର ପାସବୁକ୍‌ରେ ଯେନ୍ତା କି ଗୁଟେ ଆପଣଙ୍କର ଏନ ଦେଇଛେ ଫୋନ୍ ନମ୍ବର ବୋଲିକିରି ଗୁଟେ ସେକ୍ସନ୍ ଦେଇଛେ ରାଇଟ୍ ସାଇଡ୍‌ରେ, ସେ ଫୋନ୍ ନମ୍ବରରେ ବା ଆପଣଙ୍କର ଯେନ୍ ଟୋଲ୍ ଫ୍ରି ନମ୍ବର ଦେଇଛେ, 6 ଅଙ୍କ ବିଶିଷ୍ଟ ଗୁଟେ ଟୋଲ୍ ଫ୍ରି ନମ୍ବର ଦେଇଥିବା, ସେ ଟୋଲ୍ ଫ୍ରି ନମ୍ବରରେ ଆପଣ କଲ୍ କରିକିରି ସେମାନଙ୍କୁ ପଚରାଇ ପାରବେ କି ସାର୍, ମୁଇଁ ତ ଆପଣମାନଙ୍କୁ ମେଲ୍ କରିଥିନି ମୋର୍ ଡକୁମେଣ୍ଟ ପତର KYC update ଲାଗି, ତ କାହିଁକି ଅପଡେଟ୍ ନି କରବାର୍ ବୋଲିକିରି ଆପଣ ସେମାନଙ୍କୁ ଅଭିଯୋଗ କରବେ। ତ ସାଙ୍ଗେ ସାଙ୍ଗେ ସେମାନେ କାଣା କରବେ, ଆପଣଙ୍କର KYCଟା ଅପଡେଟ୍ କରିଦେବେ। ତ ଫ୍ରେଣ୍ଡ ମାନେ, ଏ ଥିଲା ଆଜିର ଭିଡ଼ିଓ, ଯେନ୍ଟା କି ଆପଣମାନଙ୍କୁ ଅନଲାଇନ୍ ମାଧ୍ୟମରେ ଘରେ ବସିକିରି ଆପଣ କେନ୍ତା କରି KYC update କରିପାରବେ, ସେ ବିଷୟରେ ଆପଣମାନଙ୍କୁ ମୁଇଁ ବତାନି। ତ ଯେନ୍ମାନଙ୍କୁ ଏ ଭିଡ଼ିଓଟା ଭଲ୍ ଲାଗଲା, ତ ଭିଡ଼ିଓକେ ଗୁଟେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ତ ରହୁଛେ ଫ୍ରେଣ୍ଡ ମାନେ, ଧନ୍ୟବାଦ।